ܫܡܫܐ، ܐܢܬ ܝܕܥܬ ܓܘ ܚܝܘܬܐ ܕܝܪܝܘܬܐ ܘܝܚܝܕܝܘܬܐ ܓܘ ܥܕܬܐ ܕܝܠܗ ܗܘܝܬܐ، ܕܝܪ̈ܝܐ ܐܝܬ ܗܘܐ ܠܗܘܢ ܚܕ ܫܘܦܐ ܪܒܐ ܓܘܪܐ ܓܘ ܡܪܝܙܬܐ ܕܛܟܣܐ ܘܦܘܠܚܢܐ ܕܠܐ ܫܟ. ܘܪܒܐ ܡܢ ܦܛܪܝܪ̈ܟܐ ܡܢ ܕܝܪ̈ܝܐ ܘܝܚܝܕܝ̈ܐ ܕܥܕܬܐ ܕܝܢܐ ܦܠܛܐ. ܒܫܡܥܐ ܝܘܚ ܐܕܝܘܡ ܝܘܡܐ، ܐܡܪܐ ܝܠܗ ܚܕ ܦܪܨܘܦܐ، ܐܡܪܐ ܝܠܗ ܝܚܝܕܝ̈ܐ ܐܢ ܕܝܣܩܝ ܓܘ ܛܘܪ̈ܢܐ، ܐܝܬ ܗܘܐ ܠܗܘܢ ܚܕ ܬܚܡܢܬܐ ܪܒܐ ܚܠܛܐ. ܐܝܐ، ܐܗܐ ܡܢܕܝ ܥܓܘܒܐ. Okay، ܗܕܝ ܡܘ ܝܠܗ ܬܚܡܢܬܐ ܚܠܛܐ؟ ܠܐ، ܬܚܡܢܬܐ ܚܠܛܐ ܝܢܐ ܣܒܒ ܣܝܩܐ ܝܢܐ ܐܢܝ ܓܘ ܛܘܪ̈ܢܐ ܘܪܚܩܐ ܡܢ ܥܠܡܐ، ܘܐܢܝ ܝܚܝܕܝ̈ܐ، ܐܢܐ ܗܡܙܘܡܐ ܟܕܝܪܝܐ ܒܗܡܙܡܢ، ܣܒܒ ܐܚܢܢ ܝܕܥܚ ܠܗ ܚܝܘܬܐ ܕܝܪܝܘܬܐ، ܒܠܟܐ ܗܘ ܦܪܨܘܦܐ ܠܐ ܝܕܥ ܗܝܟ ܡܢܕܝ، ܒܣ ܐܘܦ ܐܢܝ ܝܠܗ ܫܩܝܠܐ ܚܒܪܐ. ܘܐܢܝ ܕܝܪ̈ܝܐ ܝܣܢܝ ܠܢܩܒܐ، ܘܝܣܢܝ ܠܪܩܕܐ، ܘܝܣܢܝ ܠܚܝܘܬܐ ܕܥܠܡܐ، ܘܝܣܢܝ ܘܡܦܠܘܚܐ ܝܠܗ ܚܒܪܐ ܕܝܣܢܝ. ܟܕ ܐܢܝ ܪܚܩܐ ܝܢܐ ܡܢ ܕܐܗܐ ܫܘܡܗܐ. ܐܨܠܢ ܓܘ ܟܠܗ ܓܢܬܐ ܕܐܒܗ̈ܬܐ ܘܒܘܣܬܢܐ ܕܪܘܗܒܢ، desert father، ܩܪܬ ܠܗ ܠܐ ܡܫܟܚܬ ܠܗ ܗܘ ܚܒܪܐ ܕܐܢܝ ܐܡܝܪܐ ܝܢܐ ܝܣܢܚ ܐܚܢܢ ܢܩܒܐ، ܚܣ ܠܝ. ܒܣ ܐܗܐ ܐܘܪܚܐ ܕܝܠܗ ܦܝܫܐ ܒܕܪܫܘܢܐ ܪܒܐ ܒܡܣܠܝܬܐ ܥܠ ܚܝܘܬܐ ܕܝܪܝܘܬܐ، ܪܒܐ ܓܠܛܐ ܝܠܗ. ܡܢܕܝ ܩܕܡܝܐ، ܕܝܪܝܐ ܐܚܢܢ ܠܐ ܝܣܢܚ ܠܢܩܒܐ ܕܠܐ ܓܘܪܐ. ܐܚܢܢ ܓܘܪܐ ܝܠܗ ܡܒܘܪܟܐ ܟܣܠܢ ܘܝܠܗ ܩܕܝܫܐ. ܐܝܢܐ ܐܦܝܢ ܛܘܦܣܐ ܫܡܫܐ. ܗܕܝܐ ܐܢܬ ܝܘܬ ܨܗܝܐ، ܠܐ ܝܠܗ؟ ܘܐܢܐ ܩܡ ܡܝܬܝܢܘܟ ܚܕ ܒܘܛܠ ܕorange juice، ܝܥܢܝ عصير برتقال، ܘܚܕ ܒܘܛܠ ܕܡܝܐ. ܐܢܬ ܡܓܘܒܝ ܠܘܟ ܩܐܠܘܟ ܡܝܐ. ܠܐ ܝܠܗ ܡܥܢܝܘܗ ܣܢܬ ܠorange juice. ܠܐ. ܣܒܒ ܕܝܠܘܟ ܡܝܐ ܒܘܫ ܝܠܗ ܡܪܐ ܕܦܝܕܐ ܩܐܠܘܟ ܡܢ ܫܬܐ orange juice. ܕܐ ܕܐܟܝ ܐܚܢܢ ܓܘܒܝ ܠܢ ܩܐܠܢ ܚܝܘܬܐ ܕܚܝܚ ܥܡ ܡܪܢ ܐܝܟ ܫܠܝܚ̈ܐ ܩܕܝܫ̈ܐ ܕܝܢܐ ܒܚܝܐ، ܘܗܕܝ ܒܛܘܪܚ ܓܘܗ ܗܠܒܬ ܗܡܙܡܚ ܒܣܘ، ܕܐܟܝ ܚܝܐ ܗܘܐ. ܝܠܗ ܒܩܪܝܐ ܚܝܘܬܐ ܕܝܪܝܘܬܐ، ܚܝܘܬܐ ܕܛܘܪ̈ܢܐ ܝܗܘܐ ܚܕ ܬܚܡܢܬܐ ܓܠܛܐ ܘܝܕܐ. ܦܠܘܛܘܢܐ ܡܚ ܝܢܐ ܗܕܟܐ، like، ܦܠܝܛܐ ܡܢ ܡܘܚܐ. ܕܐ ܝܢܐ ܚܠܛܐ ܘܗܕܝ ܡܚܙܝܚ ܗܠ ܚܝܘܬܐ ܕܝܪܝܘܬܐ ܕܡܓܕ ܝܠܗ ܘܡܐܝܟܐ ܝܠܗ ܒܐܬܝܐ ܚܝܘܬܐ ܕܝܪܝܘܬܐ. ܕܡܝܢܐ ܠܡܢܝ ܝܢܐ. ܕܐ ܕܐܟܝ ܘܣܢܝ ܗܘܐ ܪܩܕܐ ܐܡܪܐ ܝܠܗ. Of course ܣܢܝ ܗܘܐ ܪܩܕܐ، ܣܒܒ ܚܝܘܬܐ ܕܥܠܡܐ ܝܠܗ. ܟܠ ܒܪܢܫܐ ܡܗܘܡܢܐ ܓܝ ܫܪܝ ܠܗ. ܒܣ ܠܐ ܝܠܗ ܫܘܦܢ ܕܗܘܚ ܓܘ ܪܩܕܐ ܘܙܡܪܐ، ܣܒܒ ܒܚܙܝܐ ܝܘܚ ܡܪܢ ܚܝܘܡܐ ܐܘܦ ܓܚܟܐ ܠܐ ܚܫܡܐ ܟܬܝܒܐ ܝܠܗ ܡܪܢ ܓܚܟ ܠܗ ܣܒܒ ܚܕܝ ܗܘܐ ܠܗ. ܠܐ، ܐܢܫ̈ܐ ܕܚܫܐ ܝܗܘܐ. ܟܡܐ ܒܘܫ ܪܒܐ ܓܢ ܕܡܚ ܠܡܪܢ ܘܠܫܠܝܚ̈ܐ ܕܩܘܒܠ ܠܗܘܢ ܓܘܢܓܪ̈ܐ. ܐܨܠܢ ܡܪܝ ܦܘܠܘܣ ܡܢܚܘܣܐ ܝܠܗ ܐܡܪܐ ܐܝܓܗ ܕܗܘܐ ܓܠܘܟܘܢ ܗܡܙܡܬܐ ܕܡܣܚܪܐ ܐܝܢ ܕܠܐ ܝܠܗ ܠܚܡܐ ܒܝܬ ܩܕܝܫ̈ܐ. ܠܐ ܫܟ. كلام السفاهة ܐܡܪܐ ܝܠܗ، الذي لا يليق بالقديسين. ܕܐܬ ܐܡܪܬ ܠܝ ܐܚܢܢ ܣܢܚ ܗܘܐ، ܣܢܚ ܠܪܩܕܐ. ܚܝܘܬܐ ܕܪܩܕܐ ܠܐ ܝܠܗ، ܐܢܬ ܒܥܝܬ ܪܩܕܬ ܐܝ ܒܟܝܦܘܟ ܝܠܗ. ܡܪܝ ܫܡܫܐ. ܒܥܝܢ ܡܙܝܕܢ ܠܗܡܙܡܢ̈ܐ ܐܡܪܢ، ܚܝ̈ܐ ܕܕܝܪܝܘܬܐ ܝܢܐ ܟܡܝܠܘܬܐ ܕܚܝ̈ܐ ܡܫܝܚܝ̈ܐ. ܘܪܒܐ ܡܢ ܐܒܗ̈ܬܐ ܟܐ ܩܪܝ ܗܘܘ ܩܐ ܚܝ̈ܐ ܕܕܝܪܝܘܬܐ، ܡܫܡܗܝ ܗܘܘ ܠܗܘܢ، ܟܐ ܐܡܪܝ ܗܘܘ ܠܗܘܢ ܒܢܝ̈ܢܫܐ ܕܫܡܝܐ، ܝܢ ܡܠܐܟ̈ܐ ܕܐܪܥܐ. ܟܐ ܐܡܪܝ ܗܘܘ ܩܐ ܕܝܪ̈ܝܐ ܡܠܐܟ̈ܐ ܕܐܪܥܐ، ܝܢ ܒܢܝ̈ܢܫܐ ܕܫܡܝܐ. ܚܝ̈ܐ ܕܕܝܪܝܘܬܐ ܟܐ ܕܡܝ ܠܗܘ ܕܣܩܠܗ ܥܠ ܐܝܠܢܐ ܕܚܝ̈ܐ، ܐܝܢܝ ܕܝܠܗ ܗܘ ܐܝܠܢܐ ܡܪܢ ܝܫܘܥ ܡܫܝܚܐ، ܘܬܡܐ ܒܢܝ ܠܗ ܩܐ ܓܢܗ ܩܢܐ، ܘܐܢ ܟܦܢܗ ܟܐ ܐܟܠ ܡܢ ܛܥܘܢܝܬ̈ܗ. ܕܐܟܝ ܕܦܝܫܐ ܝܠܗ ܐܡܝܪܬܐ ܓܘ ܬܫܒܚܬ ܬܫܒܚܬܐ، ܩܦܠܐܘܢ 2 ܓܪܓܐ 3، ܒܐܡܪܐ ܝܠܗ: ܒܛܠܢܝܬܗ ܫܘܒܬ ܠܝ ܘܬܒ ܠܝ، ܘܛܥܘܢܬܗ ܚܠܝܬܐ ܝܠܗ ܠܫܡܟܝ. ܡܘܚܒ̈ܝ، ܦܪ̈ܓܢܢ ܡܘܚܒ̈ܐ، ܡܪܓܢܝܬܐ ܕܓܘ ܚܝ̈ܐ ܕܕܝܪܝܘܬܐ ܝܠܗ ܡܢܕܝ ܩܕܡܝܐ ܡܚܒܬܐ ܕܐܠܗܐ. ܐܝ ܕܬܪܝ، ܣܒܒ ܕܝܪܝܐ ܒܘܬ ܚܛܪ ܕܚܘܒܗ ܩܐ ܐܠܗܐ ܘܩܐ ܡܫܝܚܐ، ܟܐ ܫܒܩ ܠܥܠܡܐ ܘܫܗܘܬܝܬ̈ܐ. ܠܐ ܝܠܗ ܡܥܢܝܘܗ ܕܟܐ ܣܢܐ ܠܓܒܪܐ ܝܢ ܟܐ ܣܢܐ ܠܒܟܬܐ. ܥܠܡܐ ܡܠܝܐ ܝܠܗ ܓܠܛܐ. ܚܝ̈ܐ ܕܕܝܪܝܘܬܐ ܝܠܗ ܪܚܩܬܐ ܡܢ ܕܐܢ ܓܠܛܐ ܩܕ ܗܘܐ ܩܘܪܒܐ ܠܐܠܗܐ. ܛܘܒܐ، ܛܘܒܐ. ܐܢܐ ܗܘ ܦܪܨܘܦܐ ܩܕܡܝܐ ܘܚܪܬܐ ܚܕ ܦܪܨܘܦܐ ܐܚܪܢܐ، ܐܢ ܗܘܝ ܗܘܐ ܠܢ ܗܝ ܟܡܝܠܘܬܐ، ܗܘ ܚܘܒܐ، ܗܝ جرأة ܕܚܝܚ ܗܘܐ ܚܝ̈ܐ ܕܕܝܪܝܘܬܐ. ܛܘܒܐ ܕܡܛܚ ܗܘܐ ܠܕܗܘ ܝܘܡܐ. ܐܘܦ ܫܡܫܐ، ܐܘܦ ܐܚܢܢ ܕܪܓܐ ܕܝܘܟܘܢ ܠܐ ܝܠܗ ܚܕ ܡܢܕܝ. ܠܐ. ܝܠܗ ܚܕ ܕܪܓܐ ܩܕܝܫܐ، ܠܐ. ܝܥܢܝ ܩܐ ܚܠܡܬܟܪܘܬܐ. ܘܪܒܐ ܡܢܝܗܝ، ܘܪܒܐ ܡܢ ܐܚܘܢܘ̈ܬܐ ܕܝܪ̈ܝܐ، ܐܘܦ ܡܢ ܐܚܘܢܘ̈ܬܐ ܕܝܪ̈ܝܐ ܟܐ ܪܚܩܢܝ ܗܘܘ. ܐܝ ܡܪܢ ܝܠܗ، ܐܝ ܦܘܩܕܢܐ ܡܪܢ ܕܐܡܪ ܡܐ ܕܫܒܩ ܒܒܐ ܘܝܡܐ ܘܐܚܘܢܐ، حتى ܐܡܪ ܗܘ ܦܪܨܘܦܐ ܠܐ. ܐܚܢܢ ܠܐ ܡܨܚ ܦܫܩܚ ܟܠ ܡܢܕܝ ܐܬܘܬܐܝܬ، anyway، ܛܘܪܚ ܠܐ، ܩܐ ܛܘܦܣܐ ܒܚܙܚ ܚܕ ܕܝܪܝܐ ܕܘܠܗ ܓܦܝܬܐ ܝܢ صومعة ܕܝܗ، ܕܘܠܗ ܬܡܘܗܐ، ܗܘ ܐܚܪܢܐ ܗܘܝ ܗܘܐ ܬܡܘܗܐ، ܐܘܦ ܕܝܪ̈ܝܐ ܡܢ ܐܘܕܠܐ ܠܐ ܗܡܙܡܝ ܗܘܘ ܚܙܝ ܗܘܘ. ܐܝܢܐ ܠܐ ܡܨܚ ܐܡܪܚ ܩܕ ܐܝܣܢܝ ܗܘܘ ܐܘܕܠܐ. ܠܐ، ܚܣ ܠܝ. ܕܝܪܝܘܬܐ ܒܕܪܐ ܩܕܡܝܐ ܗܘܝܬܐ ܝܠܗ ܒܘܪܟܬܐ ܩܐ ܡܗܘܡܢ̈ܐ. ܐܢܫ̈ܐ ܕܝܢ ܩܕܡܬܐ، ܐܝܡܢ ܕܚܕ ܦܪܨܘܦܐ ܡܪܥܝ ܗܘܐ ܓܘ ܒܝܬܐ، ܐܢ ܓܒܪܐ ܝܗܘܐ ܝܢ ܒܟܬܐ، ܝܢ ܒܪܘܢܐ ܝܢ ܒܪܬܐ، ܝܢ ܣܒܐ ܝܢ ܣܒܬܐ، ܐܝܡܢ ܕܝܗܘܐ ܩܘܪܒܐ ܠܕܝܪܐ، ܟܐ ܪܚܛܝ ܗܘܘ ܝܐܙܠܝ ܗܘܘ ܠܕܝܪܐ. ܐܒܗ̈ܬܐ ܕܓܘ ܕܝܪܐ ܩܒܠܝ ܗܘܘ ܠܗܘܢ ܐܒܗ̈ܬܢ ܒܨܕܪܐ ܦܬܝܚܐ. ܠܐ ܝܡܪܝ ܗܘܘ ܐܗܐ ܢܩܒܐ ܝܠܗ ܠܐ ܥܒܪܐ، ܝܢ ܐܗܐ ܐܘܪܙܐ ܝܠܗ ܠܐ ܥܒܪ. ܟܐ ܥܒܪܝ ܗܘܘ ܐܢ ܐܢܫ̈ܐ ܒܡܗܘܡܢܘܬܐ ܒܠܒܐ ܨܦܝܐ، ܫܩܠܝ ܗܘܘ ܒܘܪܟܬܐ ܡܢ ܕܝܪ̈ܝܐ، ܘܩܒܠܝ ܗܘܘ ܒܘܣܡܐ ܡܢ ܕܝܪ̈ܝܐ. ܕܝܪܝܘܬܐ ܗܘܝܬܐ ܝܠܗ ܡܥܕܪܢܬܐ ܩܐ ܥܕܬܐ. ܗܘܝܬܐ ܝܠܗ ܚܕ ܫܘܪܐ ܕܢܘܪܐ ܫܡܫܐ ܩܐ ܥܕܬܐ. ܣܒܒ ܩܕܡܬܐ ܥܕܬܐ ܐܝܡܢ ܕܓܒܝ ܗܘܐ ܦܛܪܝܪܟܐ ܝܢ ܡܝܛܪܦܘܠܝܛܐ ܝܢ ܐܦܣܩܘܦܐ ܝܢ ܟܗܢ̈ܐ ܝܢ ܫܡܫ̈ܐ، ܡܢ ܓܘ ܕܝܪ̈ܐ ܓܒܝ ܗܘܐ. ܕܝܪܝܘܬܐ ܗܘܝܬܐ ܝܠܗ ܪܒܐ ܚܕ ܚܨܐ ܚܠܘܨܐ ܩܐ ܥܕܬܐ. ܡܢ ܬܐܘܠܘܓܝܐ، ܡܢ ܡܪܝܙܬܐ ܕܛܟܣ̈ܐ، ܡܢ ܟܬܒܬܐ ܕܟܬܒ̈ܐ، ܡܢ ܦܪܣܬܐ ܕܗܝܡܢܘܬܐ. ܕܝܪܝܘܬܐ ܠܐ ܡܨܚ ܐܡܪܚ ܚܕ ܡܢܕܝ ܡܢ ܓܢܗ ܗܘܐ ܦܘܠܛܐ ܗܘܐ. ܕܝܪܝܘܬܐ ܗܘܝܬܐ ܝܠܗ ܐܝܟ ܒܝܬ ܟܪ̈ܝܗܐ. ܘܠܐ ܡܢܫܚ ܡܢܕܝ ܐܢܢܩܝܐ، ܓܘ ܟܡܪ̈ܝܬܐ ܘܪܕܘܦܝܐ ܘܩܛܠܐ، ܕܝܪܝܘܬܐ ܗܘܝܬܐ ܝܠܗ ܒܝܬ ܓܘܣܐ ܩܐ ܐܢܫ̈ܐ ܡܗܘܡܢ̈ܐ ܕܝܢ. ܝܥܢܝ ܕܝܪܝܘܬܐ ܛܘܘܠܬܐ ܝܠܗ ܚܕ ܓܪܐ ܚܝܠܢܐ ܘܫܦܝܪܐ ܓܘ ܥܕܬܐ. ܗܘܝܬܐ ܝܠܗ ܡܚܒܢܬܐ ܕܐܢܫ̈ܐ ܡܗܘܡܢ̈ܐ. ܗܝܟ ܠܐ ܝܘܚ ܩܪܝܐ ܘܗܝܟ ܠܐ ܝܘܚ ܫܡܝܥܐ ܓܘ ܬܫܥܝܬܐ ܕܐܒܗ̈ܬܢ ܕܝܪ̈ܝܐ ܘܩܕܝܫ̈ܐ، ܩܕ ܚܕ ܝܘܡܐ ܦܝܫܐ ܝܠܗ ܟܬܝܒܬܐ ܒܚܕ ܟܬܒܐ ܝܢ ܚܕ ܕܝܪܝܐ ܩܕ ܐܝܣܢܝ ܗܘܘ ܠܢܩܒ̈ܐ. ܐܝܣܢܝ ܗܘܘ ܠܢܩܒ̈ܐ ܝܢ، ܐܝܢܐ ܚܫܒܝܢܝ ܗܘܘ ܠܗܘܢ ܫܡܫܐ ܢܩܒ̈ܐ ܐܝܟ ܚܬܘ̈ܬܐ. ܐܝܟ ܕܝܠܗ ܡܪܝ ܦܘܠܘܣ ܒܛܠܒܐ ܓܫܩܝܬܘܢ ܕܐܢܝ ܥܠܝܡ̈ܬܐ ܒܕܟܝܘܬܐ. ܕܟܝܘܬܐ. ܐܡܪܐ ܝܠܗ ܐܝܟ ܕܝܠܗ ܗܡܙܘܡܐ ܒܣ ܕܚܝܘܬܐ ܕܥܠܡܐ ܘܐܢܝ ܒܠܟܐ ܫܡܫܐ ܚܝܘܬܐ ܕܥܠܡܐ ܐܡܪܐ ܐܟܠ ܠܗܘܢ ܘܫܬܝ ܠܗܘܢ ܘܓܒܪ ܠܗܘܢ ܘܡܘܓܒܪ ܠܗܘܢ. ܠܐ ܝܠܗ ܡܥܢܝܐ ܕܝܠܗ ܚܠܛܐ، ܐܡܪܐ ܒܣ ܒܠܓ ܠܗܘܢ ܒܥܠܡܐ. ܒܠܓ ܠܗܘܢ ܒܥܠܡܐ. ܘܡܘܢܫܝ ܠܗܘܢ ܡܪܢ ܐܬܐ ܠܗ، ܐܢ ܡܪܢ ܝܕܥ ܗܘܐ ܓܘܪܐ ܐܚܪܢܐ ܒܬܪ ܐܬܝܬܐ ܐܢܢܩܝܐ ܝܗܘܐ، ܐܝܟ ܕܝܠܗ ܡܪܝ ܦܘܠܘܣ ܚܘܫܒܝ ܐܢܝ ܕܝܢܐ ܓܒܝܪ̈ܐ ܡܐܟ ܕܠܐ ܝܢܐ ܓܒܝܪ̈ܐ. ܘܐܢܝ ܕܐܝܬ ܠܗܘܢ ܒܟܬܐ ܡܐܟ ܕܠܝܬ ܠܗܘܢ ܒܟܬܐ. ܩܡܘ ܝܥܢܝ ܒܝܗܒܬ ܠܗ ܐܝܩܪܐ ܕܒܟܬܐ ܘܒܚܡܬ ܠܗ، ܒܣ ܡܘ ܡܪܝܐ ܐܠܗܐ ܓܪܓ ܗܘܐ ܩܕܡܝܐ ܓܘ ܚܝܘܬܘܟ. ܠܐ ܝܠܗ ܒܠܓܢ ܒܥܠܡܐ، ܒܠܓܢ ܒܝܬܐ ܘܐܚܪܢܐ ܡܢܫܢ ܒܣ ܡܪܝܐ ܐܠܗܐ ܘܓܘ ܦܬ ܐܘܡ، ܨܠܘܬܐ ܠܐ ܨܠܢ ܘܥܘܡܪܐ ܠܐ ܐܬܢ، ܠܐ ܝܠܗ ܐܝܐ ܡܪܚܠܐ. ܠܐ ܐܚܟܝ ܐܝܐ ܫܡܫܐ، ܚܝܘܬܐ ܕܕܝܪܝܘܬܐ ܐܢܬ ܝܕܥܬ، ܝܠܗ ܪܒܐ ܬܦܘܬ. ܝܚܝܕܝ̈ܐ ܕܝܢܐ ܗܘܝܐ ܓܘ ܛܘܪ̈ܢܐ، ܐܘܦ ܝܚܝܕܝ̈ܐ ܕܝܢܐ ܗܘܝܐ ܓܘ ܛܘܪ̈ܢܐ، ܗܕܝܐ ܐܢ ܐܬܚ ܚܙܚ ܐܒܗ̈ܬܐ ܝܚܝܕܝ̈ܐ ܕܝܗܘܘ ܓܘ ܛܘܪ̈ܢܐ، ܚܕ ܡܢܗ ܝܗܘܐ ܡܪܝ ܐܝܣܚܩ ܢܝܢܘܐ، ܗܘ ܓܘ ܒܪܝܐ ܝܗܘܐ. ܐܝܢܐ ܡܘ، ܬܩܪܝ ܠܗܘܢ ܡܡܪ̈ܐ ܕܡܪܝ ܐܝܣܚܩ ܢܝܢܘܐ ܕܡܘܬܝ ܠܗ ܥܓܒܢ̈ܐ. ܪܘܚܢܝܬܐ، ܠܐ ܝܢܐ ܗܘܝܐ ܡܪܐ ܕܠܐ ܝܘܬܪܢܐ، ܗܘ ܝܬܝܒܐ ܝܠܗ ܐܚܪܢܐ ܓܘ ܒܪܝܐ ܘܠܐ ܝܕܥܚ ܡܘ ܝܠܗ ܥܒܕܐ، ܘܡܐܬ، ܠܐ، ܠܐ، ܡܪܝܐ ܐܠܗܐ ܡܬܒ ܠܗܘܢ ܬܡܐ، ܐܝܬ ܗܘܐ ܠܗ ܫܘܠܐ ܦܘܠܚܢܐ ܒܝܗ. ܐܓܪ̈ܝܬܐ ܕܝܬܝ ܗܘܘ ܡܢ ܥܠܡܐ ܩܐܠܝܗܝ ܕܓܘܘܒܝ ܗܘܘ ܒܘܩܪܐ ܕܥܠܡܐ. ܗܕܝܐ ܐܝܬܠܘܟ ܝܘܚܢܢ ܕܕܠܝܬܐ، ܝܗܘܐ ܚܕ ܡܢ ܝܚܝܕܝ̈ܐ ܡܥܓܒܢܐ ܘܡܪܐ ܕܐܝܩܪܐ، ܡܦܫܡܢܬܐ ܝܠܗ ܓܘ ܥܕܬܐ ܕܡܕܢܚܐ ܠܐ ܚܫܒܝ ܠܗ، with all my respect ܗܕܟܐ ܒܬ ܐܡܪܢ، ܣܒܒ ܗܝܟ ܚܕ ܠܐ ܬܚܪ ܣܒܒ ܠܐ ܝܕܥܝ ܠܐ ܝܢܐ ܩܪܝ ܡܡܪ̈ܐ. ܐܝܢܐ ܚܘܫ ܓܘ ܥܕܬܐ ܐܪܬܘܕܘܟܣܝܬܐ ܕܪܘܣܝܐ ܘܕGreek ܘܕܡܨܪ̈ܝܐ، ܘܚܙܝ ܕܐܟܝ ܡܕܟܪܝ ܠܗ ܡܪܝ ܝܘܚܢܢ ܕܠܝܬܐ الشيخ الروحاني، ܚܘܪܕܩܢܐ ܪܘܚܢܝܐ ܩܪܐ ܠܗ. ܘܡܡܪ̈ܐ ܕܝܗ ܕܝܢܐ ܡܘܚܐ ܕܐܢܫܐ ܡܟܠܝ ܠܗܘܢ، ܠܐ ܝܕܥܬ ܒܣ ܘܠܐ، ܗܪ ܠܐ ܦܪܡܝ ܒܣ ܡܘ ܝܠܗ ܗܡܙܘܡܐ، ܡܬܝܢܐ ܥܡܘܩܐ ܒܚܝܘܬܐ ܪܘܚܢܝܬܐ. ܘܒܟܬܒܐ ܝܢܐ ܐܚܘܢܘ̈ܬܐ ܩܐܠܗ ܘܗܘ ܓܘܘܒ ܠܗ، ܣܒܒ ܝܢܐ ܡܪܐ ܕܝܘܬܪܢܐ ܘܐܝܟ advisor ܕܝܗܒܝ ܗܘܐ نصيحة ܩܐ ܕܐܢܝ ܕܝܢܐ ܓܘ ܥܠܡܐ ܕܚܝܐ ܝܠܗ ܚܝܘܬܐ، ܐܝܬ ܠܗܘܢ ܡܪ̈ܥܢܐ ܒܣܡܝ ܗܘܘ. ܚܕ ܗܕܝܐ ܬܫܥܝܬܐ ܕܡܪܝ ܝܘܣܦ ܒܘܣܢܝܐ، ܫܡܫܐ ܐܬܘܪܝܐ، ܕܝܠܗ ܡܠܝܬܐ ܡܢ ܐܒܗ̈ܬܐ ܕܝܪ̈ܝܐ، ܝܘܣܦ ܒܘܣܢܝܐ، ܝܘܚܢܢ ܒܪ ܟܠܕܘ، ܐܝܬܠܘܟ ܡܪܝ ܐܬܩܢ، ܗܘ ܐܚܟܝ ܕܟܠܢܕܪ ܝܠܗ ܘܫܡܗ ܗܝܟ ܚܕ ܠܐ ܝܕܥ ܡܢܝ ܝܠܗ ܡܪܝ ܐܬܩܢ ܡܘ ܝܠܗ ܥܒܝܕܐ. ܡܪܝ ܝܘܢܢ ܕܡܪܓܐ، ܡܪܝ ܬܐܘܡܐ ܕܡܪܓܐ، ܐܝܬܠܘܟ ܗܘ ܝܘܡܐ ܒܩܪܝܐ ܝܠܗ ܗܘܐ ܡܪܝ ܝܘܚܢܢ ܕܡܪܓܐ، ܐܢܝ ܟܠܗ ܐܬܪܐ ܕܡܪܓܐ، ܐܚܢܢ ܐܚܟܝ ܝܕܥܚ ܡܪܝ ܬܐܘܡܐ ܕܡܪܓܐ، ܒܣ ܦܠܛ ܠܗ ܐܝܬܠܢ ܝܚܝܕܝܐ، ܐܝܬܠܢ ܬܠܬܐ ܚܘܫܒܢ̈ܐ ܕܝܪ̈ܝܐ ܘܐܒܗ̈ܬܐ. ܘܫܡܫܐ ܐܢܬ ܕܓܫܩܬ ܡܘ ܝܠܗ ܗܡܙܘܡܐ، ܕܐܟܝ ܝܢܐ ܐܒܗ̈ܬܐ، ܝܡ ܓܘ ܥܠܡܐ ܕܝܢܐ ܡܝܬܘܝܐ، ܐܝܬܠܗܘܢ ܡܪ̈ܥܢܐ ܡܣܘܩܐ ܝܢܐ ܠܓܦܝܬܐ، ܐܝܬܠܗܘܢ ܚܕ ܐܢܫܐ ܕܡܩܘܡܐ ܝܢܐ ܡܝ̈ܬܐ، ܒܚܙܝܐ ܝܘܚ ܐܢܝ ܕܝܢܐ ܝܬܝܒܐ ܓܘ ܓܦܝܬܐ ܗܘܝܐ ܝܢܐ ܪܒܐ ܡܪܐ ܕܝܘܬܪܢܐ ܥܠܡܐ، ܣܒܒ ܡܪܝܐ ܐܠܗܐ ܡܘܬܒ ܠܗ. ܡܪܝ ܒܝܫܘ، ܠܐ ܡܪܝ ܒܝܫܘ، ܗܠܒܬ ܟܡܘܠܐ، ܡܪܝ ܒܝܫܘ ܪܒܐ، ܗܘ ܕܝܠܗ ܕܡܨܪܝܢ، ܒܚܙܝܐ ܝܘܚ ܐܝܓܗ ܬܝܒ ܠܗ ܓܘ ܒܪܝܐ، ܡܪܝܐ ܐܠܗܐ ܩܡ ܫܒܩ ܠܗ ܓܘ ܒܪܝܐ، ܠܐ ܒܥܐ ܨܠܐ ܩܐ ܥܠܡܐ، ܐܝܢܐ ܡܪܝܐ ܐܠܗܐ ܩܛܥ ܠܗ ܨܠܐ ܓܘ ܥܠܡܐ ܩܕ ܒܣܡ ܡܚܙܐ ܚܝܠܐ. ܡܪܝ ܐܢܛܘܢܝܘܣ، ܪܫܐ ܕܕܝܪܝܘܬܐ، ܥܒܪܐ ܝܠܗ ܓܘ ܐܬܪܐ، ܓܘ ܡܕܝܢܬܐ ܕܐܣܟܢܕܪܝܐ، ܡܟܪܘܙܐ ܝܠܗ ܒܥܕܢܐ ܕܐܪܝܘܣ ܕܡܕܥܪ ܗܘܐ ܥܠܡܐ ܡܢ ܗܪܛܝܩܘܬܐ. ܡܩܪܝܘܣ، ܐܢܝ ܕܝܢܐ ܪܫܐ ܕܕܝܪܝܘܬܐ ܝܢܐ ܩܕܝܫ̈ܐ ܕܡܪܝܐ ܕܝܢܐ ܚܝܐ ܚܝܘܬܐ ܩܕܝܫܬܐ ܘܡܘܟܪܙܐ ܝܢܐ ܗܡܙܡܢ ܕܐܠܗܐ، ܡܘܕܥܪܐ ܝܢܐ ܪܒܐ ܐܢܫ̈ܐ ܡܢ ܚܢܦܘܬܐ، ܒܘܣܡܐ ܝܢܐ ܡܪܥܐ، ܡܘܚܙܝܐ ܝܢܐ ܚܝܠܐ ܕܐܠܗܐ. ܬܐ ܗܡܙܡܬ ܠܗ ܒܣ ܝܚܝܕܝܐ ܓܘ ܛܘܪ̈ܢܐ، ܬܚܡܢܬ ܚܠܛܢܐ ܐܝܐ ܡܦܫܡܢܬܐ ܝܠܗ. ܪܒܐ، ܪܒܐ، ܪܒܐ ܡܥܓܒܢܬܐ ܝܠܗ. ܒܥܝܢ ܐܡܪܢ ܚܘܒܐ ܕܐܠܗܐ، ܚܘܒܐ ܕܐܠܗܐ ܦܝܫܐ ܝܗܘܐ ܚܙܝܐ ܓܘ ܚܝ̈ܐ ܕܕܝܪ̈ܝܐ ܓܘ ܬܠܬܐ ܣܒܒ̈ܐ. ܐܝܟ ܕܐܕܝܐ ܡܘܕܥ ܠܢ ܩܕ ܢܝܫܢܩ̈ܐ ܘܥܓܒܘܝܬ̈ܐ ܗܘܝܐ ܝܢܐ ܓܘ ܚܝ̈ܐ ܕܕܝܪ̈ܝܐ. ܩܡܘܕܝ؟ ܣܒܒ ܚܘܒܐ ܕܐܠܗܐ ܦܝܫܐ ܝܗܘܐ ܚܙܝܐ ܓܘ ܚܝ̈ܐ ܒܬܠܬܐ ܣܒܒ̈ܐ. ܚܕ، ܣܒܒ ܫܒܩܬܐ ܕܥܠܡܐ. ܬܪܝ، ܛܥܢܬܐ ܕܨܠܝܒܐ. ܬܠܬܐ، ܕܒܚܬܐ ܘܦܘܠܚܢܐ ܪܘܚܢܝܐ. ܬܫܥܝܬܐ ܕܕܝܪܝܘܬܐ ܡܕܘܥܐ ܝܠܗ ܟܡܐ ܡܢ ܡܠܟ̈ܐ ܘܐܡܝܪ̈ܐ ܘܚܟܝܡ̈ܐ ܘܦܪ̈ܨܘܦܐ، ܐܢ ܢܫ̈ܐ ܘܐܢ ܓܒܪ̈ܐ، ܒܚܝܐ ܓܘ ܒܝܬܐ ܡܠܟܝܐ، ܫܒܩܐ ܝܢܐ ܠܚܝܘܬܐ، ܚܫܐ ܝܢܐ ܚܝܐ ܓܘ ܕܝܪܝܘܬܐ. ܚܕ ܡܢܗ ܐܪܣܢܝܣ ܒܪܘܢܐ ܕܡܠܟ̈ܐ، ܝܘܚܢܢ ܒܪܘܢܐ ܕܡܠܟ̈ܐ، ܘܫܪܟܐ ܐܚܪܢܐ. ܝܐ ܪܒ، ܐܢܐ ܩܐ ܕܗܘ ܦܪܨܘܦܐ ܒܥܝܢ ܐܡܪܢ، ܝܐ ܪܒ، ܗܠ ܐܢܝ ܡܢ ܓܫܝܡܘܬܝܗܝ ܚܣ ܠܝ، ܡܢ ܓܫܝܡܘܬܝܗܝ ܫܒܝܩ ܠܗܘܢ ܒܘܣܡܐ ܕܥܠܡܐ، ܚܫ ܠܗܘܢ، ܚܝ ܠܗܘܢ ܓܘ ܕܝܪܝܘܬܐ ܘܩܘܒܠ ܠܗܘܢ ܚܝ̈ܐ ܘܫܘܡܗܐ ܕܩܕܝܫܘܬܐ، ܝܢ ܝܗܘܐ ܓܠܝܢܐ ܐܠܗܝܐ؟ ܕܠܐ ܫܟ ܝܗܘܐ ܓܠܝܢܐ ܐܠܗܝܐ. ܪܒܐ ܡܢܝܗܝ ܫܒܝܩ ܠܗܘܢ ܩܨܪ̈ܐ، ܚܫ ܠܗܘܢ ܚܝ ܠܗܘܢ ܓܘ ܓܦܝܬ̈ܐ ܘܟܠܦܦ̈ܐ ܕܐܪܥܐ ܘܚܘܬ ܐܪܥܐ. ܫܡܫܐ، ܗܪ ܡܪܝ ܦܘܠܘܣ ܗܡܙܘܡܐ ܝܠܗ ܓܘ ܥܒܪ̈ܝܐ، ܥܒܪ̈ܝܐ 11:38، ܕܝܠܗ ܗܡܙܘܡܐ ܥܠ ܐܢܫ̈ܐ ܕܗܝܡܢܘܬܐ، ܒܐܡܪܐ ܝܠܗ ܐܢܝ ܝܢܐ، ܐܢܝ ܕܠܐ ܝܗܘܐ ܩܐ ܠܗܘܢ ܐܘܐ ܥܠܡܐ ܚܫܝܚܐ. ܒܐܡܪܐ ܝܠܗ ܥܠܡܐ ܩܐ ܠܗܘܢ ܠܐ ܝܗܘܐ ܚܫܝܚܐ، ܝܥܢܝ ܠܐ ܚܫܒܝ ܗܘܘ ܠܗ. ܩܡܘ؟ ܒܐܡܪܐ ܛܠܝܩ̈ܐ ܓܘ ܒܪܝܐ ܘܛܘܪ̈ܢܐ ܘܓܦܝܬ̈ܐ ܘܒܙܙܐ ܕܐܪܥܐ. ܒܐܡܪܐ ܟܠ ܐܢܝ ܦܝܫܬܐ ܝܠܗ ܝܗܒܠܬܐ ܣܗܕܘܬܐ ܥܠܝܗܝ ܒܗܝܡܢܘܬܐ، ܐܝܢܐ ܠܐ ܩܘܒܠ ܠܗܘܢ ܩܘܠܐ ܗܠ ܐܝܓܗ ܕܐܚܢܢ ܟܡܠܚ ܗܘܐ ܗܠ ܒܝܬ ܐܬܝ ܗܘܐ ܡܫܝܚܐ. So ܬܐ ܐܡܪܝ ܐܢ ܕܚܝܐ ܓܘ ܛܘܪ̈ܢܐ ܝܢܐ، ܐܢܝ ܗܡܙܘܡܐ ܒܣ ܢܒܝ̈ܐ ܝܠܗ ܚܕ ܡܪܝ ܦܘܠܘܣ، ܗܡܙܘܡܐ ܒܣ ܐܒܪܗܡ، ܝܕܥܬ ܐܢܬ، ܐܒܪܗܡ، ܡܘܫܐ، ܐܠܝܐ، ܐܝܣܚܩ، ܟܠܗ. ܓܕܥܘܢ ܝܠܗ، ܐܢܝ ܟܠܗ ܚܝܐ ܝܢܐ ܚܝ̈ܐ ܕܕܝܪܝܘܬܐ ܚܕܟܡܐ ܦܝܫܐ. ܫܡܫܐ، ܕܢܝܐܝܠ ܠܐ ܝܗܘܐ ܓܒܝܪܐ، ܠܐ ܝܗܘܐ؟ ܠܐ. ܚܝܐ ܠܗ ܓܘܪܐ ܕܒܒܠ ܘܚܝܐ ܠܗ ܒܩܕܝܫܘܬܐ. ܗܠ ܕܢܝܐܝܠ ܝܗܘܐ متطرف ܝܢ ܦܠܝܛܐ ܡܢ ܗܘܢܐ؟ ܠܐ، ܚܣ ܠܝ. ܐܠܝܐ ܢܒܝܐ ܐܢܬ ܝܕܥܬ ܝܗܘܐ ܚܕ ܡܢ ܢܒܝ̈ܐ ܕܐܠܗܐ ܕܚܝܐ ܗܘܐ ܠܛܘܪ̈ܢܐ. ܒܐܡܪܐ ܝܠܗ ܡܪܝܐ ܐܠܗܐ ܩܐ ܠܗ ܩܘ ܨܠܝ ܡܢ ܛܘܪܐ، ܣܒܒ ܗܐ ܕܘܠܗ ܡܠܟܐ ܐܚܒ ܐܬܐ ܠܗ، ܡܠܟܐ ܕܝܣܪܝܠ ܐܬܐ ܠܗ ܕܚܙܐ ܠܘܟ. ܩܪܝܬܘܢ ܓܘ ܡܠܟ̈ܐ ܬܪܝ. ܐܝܬܠܘܟ ܐܠܝܫܥ ܬܠܡܝܕܐ ܕܐܠܝܐ، ܝܥܢܝ ܟܠ ܠܐ ܝܗܘܐ ܓܒܝܪܐ. ܕܐܝ ܕܐܟܝ ܐܘܦ ܗܘ نفس الشي، ܚܝܐ ܠܗ ܚܝܘܬܐ ܕܒܬܘܠܘܬܐ. ܩܡܘ؟ ܣܒܒ ܡܘܚܒ ܠܗܘܢ ܡܪܝܐ ܐܠܗܐ ܒܘܫ ܡܢ ܪܒܐ ܡܢ ܥܠܡܐ. ܠܐ ܝܠܗ ܡܣܠܝܬܐ ܠܐ، ܠܐ. ܐܝܢܐ ܐܝܬ ܚܘܒܐ ܒܘܫ ܪܒܐ ܡܢ ܕܠܐ ܫܟ، ܝܘܚܢܢ ܡܥܡܕܢܐ. ܟܠܗ ܚܝܘܬܗ. ܐܪܡܝܐ ܢܒܝܐ. ܡܪܝ ܦܘܠܘܣ ܓܢܗ، ܟܠܗ. ܡܪܢ ܓܢܗ ܕܝܠܗ ܪܫܐ ܡܪܢ ܓܘ ܟܦܝܬ̈ܐ ܘܛܘܪ̈ܢܐ ܘܕܘܟܢ̈ܐ ܚܝܐ ܗܘܐ. So ܗܠ ܗܘܐ ܠܗ ܐܢܝ ܝܗܘܐ ܟܠܗ ܦܠܝܛܐ ܡܢ ܗܘܢܐ ܣܒܒ ܚܝܐ ܗܘܐ ܓܘ ܛܘܪ̈ܢܐ ܐܙܠ ܝܚܝܕܐ. ܘܐܢܝ ܗܘܝܐ ܝܢܐ ܡܪܐ ܕܝܘܬܪܢܐ مع العلم ܫܡܫܐ ܐܢܬ ܝܕܥܬ ܩܐ ܡܟܪܙܬܐ. Anyway ܫܡܫܐ ܐܚܢܢ ܠܐ ܒܥܝܚ ܐܣܩ ܒܬܪ ܕܐܗܐ، ܒܣ ܝܗܘܐ ܚܕ ܕܘܪܫܐ ܩܕ ܐܢܫ̈ܐ ܕܝܢ ܦܪܡܝ. ܩܡܘ ܚܝܘܬܐ ܕܝܚܝܕܝܘܬܐ ܗܘܝܬܐ ܝܠܗ ܡܪܬܐ ܝܘܬܪܢܐ ܪܒܐ ܩܐ ܥܕܬܐ ܡܘܬ ܒܚܝܠܐ ܕܐܠܗܐ ܦܝܫܐ ܝܢܐ ܚܙܝܐ. ܕܐܟܝ ܠܐ، ܒܥܝܢ ܐܡܪܢ ܚܕܐ ܗܡܙܡܬܐ ܪܒܐ ܫܦܝܪܬܐ، ܒܐܡܪܐ ܝܠܗ ܡܪܝ ܐܝܣܚܩ ܒܘܬ ܚܝ̈ܐ ܕܕܝܪܝܘܬܐ، ܒܐܡܪܐ ܝܠܗ ܕܝܪܝܘܬܐ ܝܠܗ ܦܫܪܬܐ ܡܢ ܟܠ ܡܢܕܝ ܠܚܝܐ ܩܐ ܚܕ ܐܚܟܝ، ܐܝܢܝ ܕܝܠܗ ܐܠܗܐ. ܦܫܪܬܐ ܡܢ ܟܠ ܡܢܕܝ ܩܐ ܚܝܐ ܩܐ ܚܕ. ܕܝܪܝܘܬܐ ܐܬܝܬܐ ܝܠܗ ܠܐܝܬܘܬܐ ܡܢ ܙܒܢ̈ܐ، ܗܠܐ ܡܢ ܩܕܡ ܡܫܝܚܐ، ܐܝܟ ܡܘܕܥ ܠܢ، ܘܗܠ ܐܕܝܘܡ ܐܬܝܬܐ ܝܠܗ ܒܚܝܠܐ ܕܪܘܚܐ ܕܩܘܕܫܐ. ܠܐ ܝܠܗ ܐܬܝܬܐ ܡܢ ܚܕ ܒܪܢܫܐ ܩܐ ܓܢܗ. ܘܠܐ ܦܪܡܝܚ ܠܗ ܐܠܐ، ܘܠܐ ܦܪܡܝܚ ܠܗ ܕܝܪܝܘܬܐ ܐܠܐ ܒܚܝܠܐ ܕܪܘܚܐ ܕܩܘܕܫܐ. ܣܒܒ ܚܕ ܐܢܫܐ ܐܢ ܠܐ ܗܘܝܐ ܪܘܚܐ ܕܩܘܕܫܐ ܠܐ ܦܪܡ ܠܗ ܕܝܪܝܘܬܐ، ܦܪܡ ܠܗ ܐܝܟ ܕܚܫܒ ܗܘ ܩܐ ܓܢܗ. ܚܕ ܐܢܐ ܦܠܝܛܐ ܝܢܐ ܡܢ ܗܘܢܐ ܕܘܠܗ ܫܒܝܩܐ ܥܠ ܡܘܚܝ ܫܠܬܝ ܓܘ ܛܘܪ̈ܢܐ، ܠܐ ܝܕܥ ܩܡܘ. ܗܐ، ܒܪܢܫܐ ܟܝܢܝܬܐ ܝܠܗ ܒܪܢܫܐ ܐܢ ܒܥܝܬ ܒܫܪܝܪܘܬܐ ܩܪܒܢ ܠܐܠܗܐ، ܡܢܕܝ ܩܕܡܝܐ ܓܪܓ ܫܒܩ ܠܥܠܡܐ. ܡܢܕܝ ܩܕܡܝܐ ܫܒܩ ܠܥܠܡܐ ܩܕ ܡܨܐ ܠܚܝܐ ܘܠܛܠܒܐ ܘܠܫܩܠܐ ܚܠܥܬ̈ܐ ܛܒ̈ܐ ܡܢ ܐܠܗܐ. ܐܒܗ̈ܬܢ ܐܝܐ ܦܪܡܝ ܗܘܘ ܠܗ، ܩܐ ܒܘܬ ܗܕܐ ܟܐ ܦܠܛܝ ܗܘܘ ܡܢ ܥܠܡܐ، ܟܐ ܐܙܠܝ ܗܘܘ ܩܕ ܗܘܝ ܗܘܘ ܩܘܪܒܐ ܠܐܠܗܐ. ܙܕܘܥܬܐ ܕܐܠܗܐ ܝܠܗ ܫܘܪܝܐ ܕܚܝ̈ܐ ܚܕܬܐ ܕܒܪܢܫܐ. ܘܠܐ ܡܨܐ ܒܪܢܫܐ ܠܩܢܝܐ ܐܗܐ ܙܕܘܥܬܐ ܟܡܐ ܕܓܢܗ ܟܐ ܡܒܣܡܐ ܓܘ ܒܘܣܡܐ ܕܥܠܡܐ. ܐܘ ܒܪܢܫܐ ܐܣܝܪܐ ܝܠܗ ܒܥܠܡܐ، ܫܡܫܐ ܠܐ ܡܨܐ ܐܘܦܢ ܗܘܐ ܓܒܝܪܐ، ܝܥܢܝ ܐܣܝܪܐ ܒܥܠܡܐ. ܠܐ ܡܨܐ ܚܝܐ ܠܗ ܐܘܦ ܡܫܝܚܝܘܬܐ ܕܗܪ ܫܒܘܩ ܡܢ ܕܝܪܝܘܬܐ. ܡܪܝܡ ܒܬܘܠܬܐ ܘܩܕܝܫܬܐ ܝܡܐ ܕܡܪܢ، ܠܟܠ ܚܝܘܬܗ ܚܝܐ ܝܗܘܐ ܓܘ ܗܝܟܠܐ. ܗܝܟ ܠܐ ܝܠܗ ܦܠܛܬܐ ܡܢ ܗܝܟܠܐ ܚܫܬܐ ܚܝܬܐ ܓܘ ܥܠܡܐ. ܚܝܐ ܠܗ ܓܘ ܗܝܟܠܐ ܗܠ ܕܗܝ ܥܕܢܐ ܕܡܠܐܟܐ ܡܘܫܚܕܐ ܠܗ ܓܘ ܗܝܟܠܐ. ܕܐܟܝ ܕܡܠܐܟ̈ܐ ܟܐ ܗܘܝ ܗܘܘ ܥܡ ܐܒܗ̈ܬܢ ܕܝܪ̈ܝܐ ܓܘ ܕܝܪܐ، ܝܗܒܐ ܚܝܠܐ ܘܥܒܕܐ ܢܝܫܢܩ̈ܐ ܘܥܓܒܘܝܬ̈ܐ ܒܐܝܕܗ، ܡܪܬܝ ܡܪܝܡ ܩܘܒܠ ܠܗ ܡܫܚܕܬܐ ܒܘܬ ܒܛܢܐ ܓܘ ܗܝܟܠܐ، ܠܐ ܝܗܘܐ ܓܘ ܥܠܡܐ. ܙܟܪܝܐ ܢܒܝܐ ܩܘܒܠ ܠܗ ܡܫܚܕܬܐ ܕܡܘܠܕܐ ܕܝܘܚܢܢ ܓܘ ܗܝܟܠܐ ܝܗܘܐ. ܗܝܟ ܠܐ ܝܠܗ ܗܘܝܐ ܓܘ ܥܠܡܐ. ܡܢ ܕܐܗܐ ܓܪܓ ܦܪܡܝܚ ܡܘܚܒ̈ܝ، ܕܝܪܝܘܬܐ ܠܐ ܝܗܘܐ ܚܕ ܫܘܠܐ ܗܒܣ، ܠܐ ܝܗܘܐ ܚܕ ܫܘܠܐ ܒܛܝܠܐ، ܠܐ ܝܗܘܐ ܚܕ ܫܘܠܐ ܡܢ ܓܢܗ ܒܪܢܫܐ ܩܡ ܡܝܬܐ ܠܗ ܠܐܝܬܘܬܐ.